19 ພຶດສະພາ 2535 ເປັນວັນທີ່ແມ່ເຈັບປວດ, ເປັນມື້ທີ່ແມ່ຕ້ອງສ່ຽງຊີວິດເພື່ອທີ່ຄອດເຈົ້າມາ. ແຕ່ລາງວັນທີ່ຍິ່ງໃຫຍ່ ແລະ ເປັນສົມບັດທີ່ມີຄ່າທີ່ສຸດສຳລັບແມ່ກໍຄືລູກເນາະ. ແມ່ຍັງຮັກເຈົ້າ, ຄວາມຮັກໃດໆໃນໂລກ ລ້ານດວງໃຈກໍບໍ່ທໍ່ໜຶ່ງຄວາມຮັກຈາກແມ່ທີ່ມີໃຫ້. ຮັກນີ້ມີໃຫ້ລູກສະເໝີ, ບໍ່ວ່າລູກຊິເປັນຈັ່ງໃດ ແມ່ກໍຍັງຮັກສະເໝີ. ໄລຍະທາງມັນກໍຫ່າງໄກກັນ, ແຕ່ຄວາມຮັກເຮົາບໍ່ເຄີຍວ່າຊິຫ່າງກັນຕະຫຼອດເວລາ. ແຕ່ສິ່ງໜຶ່ງທີ່ແມ່ຢາກຈະບອກເຈົ້າວ່າ ຂໍໃຫ້ເຈົ້າເປັນເດັກດີ ແລະ ກະດູແລສຸຂະພາບ ຢູ່ນຳແມ່ ນຳພໍ່ ນຳນ້ອງ ໄປຕະຫຼອດເດີປັງປອນ. ຄວາມສຸກໃດໆ ຂໍໃຫ້ມີແກ່ລູກ, ຄິດສິ່ງໃດຂໍໃຫ້ລູກໄດ້ດັ່ງໃຈປາດຖະໜາ. ເກີດມາຊາດນີ້ແມ່ນເຮົາບໍ່ສົມປະກອບ, ແຕ່ຊາດໜ້າຟ້າໃໝ່ກໍໃຫ້ເກີດມາເປັນລູກເປັນແມ່ ເປັນຄົນໃນຄອບຄົວດຽວກັນອີກ. ແມ່ມີຄວາມຮັກໃຫ້ເຈົ້າ ຄືຄວາມຮັກທີ່ບໍລິສຸດ. ຮັກນະລູກຮັກ, ຮັກນະ, ຈຸບຈຸບ ປັງປອນ.